ཨི་བོ་ཨོལ་ཨིན་ཌི་ཡ་རེ་ཌི་ཡོ་ལེ་ཨིན། ཀ་ས་ཏང་ངེ་ཞ་རང་ངི་ཕུན་ཚོགས་དབང་མོ་ནས་གནས་ཚུལ་སན་ན་ཛད། ལ་དྭགས་ཞང་སྐྱོང་ཚོགས་པ་དྲུག་པའི་འདེམས་བསྐོའི་འགྲན་བསྡུར་ལ་བཞེངས་ཤེས་སི་ཕི་ཡ་རེ་ལྟོས་པ་164་མིང་སྐངས་ཏེ་ཡོད་དེ་ནོག། ཡང་ཐོ་རེས་མིང་སྐང་ཁན་ནི་ཤོག་གུ་གུན་ལ་ཞིབ་དཔྱོད་ཅོ་ཅེས་ཨིན་ནོག། ཨིན་ན་ཟླའི་ཚེས་22་སི་ཞག་ག་ལ་དྭགས་ཞང་སྐྱོང་ཚོགས་པའི་ཕི་ཡ་འདེམས་བསྐོ་ཏང་ཅེས་ཨིན་ནོག། ཨིན་ན་ཟླའི་ཚེས་3་ནེ་ཚེས་7་ཚུག་པ་ལེ་ནང་ང་འཛམ་གླིང་སྤྱིའི་ལྡ་ནེ་ནགས་ཚོགས་དང་རིའི་སེམས་ཅན་ནི་སྐོར་རི་བདུན་ཞག་རྩིན་ཅིག་ཨིན་ནོག། ལ་དྭགས་སི་ནང་ང་ཀོ་བིད་19་ནད་ཡམས་ནེ་ནད་པ་རྒྱལ་ཅེས་སི་ཚད་བརྒྱ་ཐོག་ནེ་74་ཀ་ལེབས་ཏེ་ཡོད་དེ་ནོག། ཡང་ཡུལ་ལི་ལྡ་ནེ་ཀ་ཀོ་བིད་19་ནི་ནད་པ་རྒྱལ་ཅེས་སི་ཚད་བརྒྱ་ཐོག་ནེ་84་དང་ཆུ་ཟུར་1་གི་ཀ་ལེབས་ཏེ་ཡོད་དེ་ནོག། ཀ་ས་ཏ་གནས་ཚུལ་གུན་ཞིབ་གསལ་ཛད་དེ་སན་ན་ཛད། མ་ཧཱཏ་མ་གཱན་དྷིའི་ལྟམས་ལོ་151་པའི་རྩིས་པའི་ནང་ང་ང་ཞའི་གནས་ཚུལ་གུན་མེས་པོ་མཆོག་གི་གསུང་གུན་དང་ཉམ་པོ་འགོ་འཛུགས་ཅོ་ཨིན་ཅིག་ཨིན། མ་ཧཱཏ་མ་གཱན་དྷིས་སྤྱི་ལོ་1947་ནེ་ནོ་བེམ་བར་རི་ཟླའི་ཚེས་12་སི་ཞག་ག་སྨོན་ལམ་ཚོགས་པ་ཞིག་གི་སྟིང་ནེ་ཁོང་རང་ངི་གསུང་བཤད་དི་ནང་ང་དི་པ་ཝ་ལི་ང་ཏང་ངི་ཕྱོགས་ནེ་ཅོ་ཁན་ལས་བཟང་པོ་གུན་ནི་དགའ་དགའ་སྐྱིད་སྐྱིད་ཛད་ཅེས་སི་དགའ་སྟོན་ཞིག་གི་མཚོན་རྟགས་ཨིན་ནོག་མོལ་ལ་ཛད། हम दिवाली का उत्सव मनाते हैं, उसका मतलब तो ये है ना कि हमने कुछ भी अच्छा काम कर लिया है। हमारे जो राम और रावण का युद्ध है, हमारे भीतर में दैवी संपत्ति है, उसका अधिष्ठाता राम है और आसुरी संपत्ति है, उसका अधिष्ठाता रावण है। तो हमारे भीतर में वो दोनों अच्छा और बुरा पड़ा है। तो वो युद्ध में राम जीत जाता है तो ईश्वर का जय होता है। उसी आदमी को वो जय होने का अधिकार है कि जिसने अपने हृदय में राम को जीत मिल सके, ऐसा ही उसने प्रयत्न किया। ལ་དྭགས་ཞང་སྐྱོང་ཚོགས་པ་དྲུག་པའི་འདེམས་བསྐོའི་ཕི་ཡ་རེ་ལྟོས་པ་གུན་ནི་མིང་སྐང་ཅེས་སི་ལས་ཚིར་མདང་ཆ་ཚང་གྲུབ་ཚར་ཏེ་སྟིང་ནེ་བསྡོམས་སེ་རེ་ལྟོས་པ་164་འདེམས་བསྐོའི་འགྲན་བསྡུར་ལ་བཞེངས་ཏེ་ཡོད་དེ་ནོག། ཨི་ཐོག་བྷ་ར་ཏི་ཡ་ཇ་ན་ཏ་པར་ཊི་རེ་ལྟོས་པ་43། ཨིན་ཌི་ཡན་ནེ་ཤ་ནལ་ཀོང་རེས་སི་རེ་ལྟོས་པ་43། ཨམ་ཨད་མི་པར་ཊི་རེ་ལྟོས་པ་27་དང་ཨ་ཟཱད་རེ་ལྟོས་པ་44་གུན་ཐེ་ཏེ་ནོག། ཐོ་རེས་རེ་ལྟོས་པ་གུན་ནི་མིང་སྐང་ཁན་ནི་ཤོག་གུ་གུན་ལ་ཞིབ་དཔྱོད་ཅོ་ཅེས་ཨིན་ནོག། རེ་ལྟོས་པ་གུན་ནི་ཨོག་ཊོ་བར་རི་ཟླའི་ཚེས་7་ནི་ཞག་ག་རང་རང་ངི་མིང་གུན་ལོགས་ཏེ་ལེན་ཐུབ་ཅེས་ཨིན་ནོག། ལ་དྭགས་ཞང་སྐྱོང་ཚོགས་པ་དྲུག་པའི་ཕི་ཡ་འདེམས་བསྐོ་ཨོག་ཊོ་བར་རི་ཟླའི་ཚེས་22་སི་ཞག་ག་ཏང་ཅེས་ཨིན་ནོག། ཡང་འདེམས་བསྐོའི་ཞག་ག་སྔ་ཏོའི་ཆུ་ཚོད་8་དི་ཀ་འདེམས་ཤོག་སལ་ཅེས་འགོ་འཛུགས་ཆ་ཅེས་ཨིན་ནོག། རྫོང་ངི་འདེམས་བསྐོའི་སྐོར་རི་དཔོན་པོའི་ཤད་ད་ཛད་ཁན་ནང་བཞིན་འདེམས་བསྐོའི་ལས་སི་ཀ་སྐོས་ཏེ་ཡོད་ཁན་ལས་བྱེད་པ་གུན་ལ་ཌིས་ཊྲིག་ཧེཌ་ཀོར་ཊར་རི་ཀ་ཨིན་ན་ཟླའི་ཚེས་6་དང་7་ནི་ཞག་ག་ཟུམ་ཀོན་ཕ་རེན་སི་བརྒྱུད་དེ་འདེམས་བསྐོའི་ཚིར་ཀ་གུན་ནི་སྐོར་ལ་སྦྱོང་བརྡར་སལ་ཅེས་ཨིན་ནོག། ཡང་སབ་ཌི་བི་ཞན་ནི་ལྡ་ནེ་ལས་བྱེད་པ་གུན་ལ་སབ་ཌི་བི་ཞན་སོ་སོའི་ཧེཌ་ཀོར་ཊར་རི་ཀ་ཨི་སྦྱོང་བརྡར་བོ་ཨིན་ན་ཞག་གུན་ལ་གྲ་སྒྲིག་ཅོ་ཅེས་ཨིན་ནོག་ཞུ་རུག། ལ་དྭགས་སའེན་སི་ཕའུན་ཌེ་ཤན་ནི་ལ་དྭགས་རི་ཇི་ནལ་སེན་ཊར་ལེ་GB Pant National Institute of Himalayan Environment དང་ཟུང་འབྲེལ་ལ་འཛམ་གླིང་སྤྱིའི་ལྡ་ནེ་རིའི་སེམས་ཅན་ནི་སྐོར་རི་བདུན་ཞག་རྩིན་ཅིག་ཨིན་ནོག། འཛམ་གླིང་སྤྱིའི་ལྡ་ནེ་ཀ་ནགས་ཚོགས་དང་རིའི་སེམས་ཅན་ནི་ཞག་རྩི་ཅེས་སི་དམིགས་གཞི་ངོ་མ་བོ་ལ་དྭགས་སི་ནང་ང་ཡོད་ཁན་ནགས་ཚོགས་དང་དམིགས་བསལ་ལི་རིའི་སེམས་ཅན་ནི་རིགས་གུན་ནི་སྐོར་ལ་ཧ་གོ་སྤེལ་ཅེས་དང་ཧི་མ་ལ་ཡའི་རི་རྒྱུད་དི་ནང་ང་ཡོད་ཁན་སེམས་ཅན་ནི་ཨི་རིགས་གུན་སྐྱོབས་ཏེ་རྒྱུད་སྟོངས་མ་ཞུགས་ག་ལུས་ཅུག་ཅེས་པོ་ཨིན་ནོག། ཨིན་ན་ཟླའི་ཚེས་3་ནེ་འགོ་འཛུགས་སོང་ཁན་ཨི་སྒྲིག་རིམ་བོ་ཨིན་ན་ཟླའི་ཚེས་7་ཚུག་པ་གྲུལ་ཅེས་ཨིན་ནོག། བདུན་ཞག་གཅིག་གི་རིང་ལ་ནུ་སོ་སེམས་ཅན་རྩྭ་ཤིང་དང་ལ་དྭགས་སི་འདབ་ཆགས་སི་སྐོར་ལ་ཝེ་བི་ནར། ལ་དྭགས་སི་ནང་ང་རིའི་སེམས་ཅན་ནི་གནས་སྟངས་དང་ཨི་བོ་སྲུང་སྐྱོབ་ཅོ་ཅེས་སི་ཁག་ཅན་ཨིན་ཁན་ནི་བརྗོད་གཞི་ཀ་བགྲོ་གླེང་དང་སློབ་ཕྲུག་གུན་ནི་ཕི་ཡ་དྲི་བ་དྲིས་ལན་ནི་སྒྲིག་རིམ་ཞིག་གང་བོར་ཏེ་ཡོད་དེ་ནོག་ཞུ་རུག། ཨི་འགྲན་བསྡུར་གུན་ནི་ནང་ང་འཛིན་གྲྭ་10་པ་11་པ་དང་12་པའི་སློབ་ཕྲུག་གུན་ནི་རང་རང་ངི་མིང་རེ་ཇིས་ཊར་ཅོས་ཏེ་འགྲན་བསྡུར་རི་ནང་ང་ཁག་ལེན་ཐུབ་ཅེས་ཨིན་ནོག། བདུན་ཞག་གཅིག་གི་ཨི་སྒྲིག་རིམ་བོ་ཨིན་ན་ཟླའི་ཚེས་3་མི་ཞག་ག་ཌེ་ར་ཌུན་ནེ་ཝར་ཅུ་ཨལ་བརྒྱུད་དེ་GB Pant NIHE ངེས་སྟོན་པ་ཌོག་ཊར་ཨར་ཨེས་ར་ཝ་ལིས་འགོ་འཛུགས་རྟེན་འབྲེལ་མཛད་དེ་ཨིན་པིན། ཨི་ཏུས་ཝར་ཅུ་ཨལ་ཀོན་ཕ་རེན་སི་ནང་ང་GB པན་ཏི་ལ་དྭགས་སེན་ཊར་རི་དཔོན་པོ་ཆེན་མོ་དང་ཚན་རིག་པ་རྒན་པ་ཌོག་ཊར་སུ་བྷཱད་ཤར་མ། ལ་དྭགས་སའེན་སི་ཕའུན་ཌེ་ཤན་ནི་ངེས་སྟོན་པ་ངག་དབང་འཕྲིན་ལས། ཚན་རིག་པ་ཌོག་ཊར་སུ་བྷཱཤ་ར་ན་དང་ཨིས་རོའི་ཚན་རིག་པ་དང་ལ་དྭགས་སའེན་སི་ཕའུན་ཌེ་ཤན་ཙུགས་ཀ་མཛད་ཁན་ཚེ་རིང་བཀྲ་ཤིས་གུན་ཐུགས་ས་མཛད་དེ་ནོག། མདང་གོ་མེ་ཞག་ག་ལ་དྭགས་སི་ནུ་སོ་སེམས་ཅན་གུན་ནི་སྐོར་ལ་Snow Leopard Conservancy India Trust ལེ་ངེས་སྟོན་པ་ཌོག་ཊར་ཚེ་དབང་རྣམ་རྒྱལ་ལིས་གསུང་བཤད་སལ་ཏེ་ནོག། ལ་དྭགས་དབུས་གཞུང་མངའ་སྡེའི་ཨིན་ཕོར་མེ་ཤན་ཊེག་ནོ་ལོ་ཇི་ལས་ཁུངས་སི་NIELIT J&K སབ་སེན་ཊར་ལེ་དང་ཟུང་འབྲེལ་ལ་དབུས་གཞུང་མངའ་སྡེའི་ལས་བྱེད་པ་གུན་ལ་ICT ཞག་ལྔའི་སྦྱོང་བརྡར་སལ་ལིན་ཡོད་ཁན་བོ་མདང་ཐོན་ཏེ་ནོག། ཨི་ཏུས་ལེ་རྫོང་དཔོན་ས་ཅིན་ཀུ་མར་རིས་སྦྱོང་བརྡར་མཐར་འཁྱོལ་མཛད་ཁན་ལས་བྱེད་པ་གུན་ལ་བསྟོད་ད་མཛད་དེན་ཅིག་ལས་བྱེད་པ་གུན་ལ་ཏུས་སོ་མའི་བཟོ་ཐབས་གུན་ནི་སྐོར་ལ་ཤེས་རྒྱ་སོ་མ་སོ་མ་གུན་ཤེས་ཏེ་ཞུགས་ཤེས་དང་ཨི་བོར་གྱུར་ཏེ་རང་རང་ཤེས་རྒྱ་དང་རྩལ་ལ་ཡར་རྒྱས་ཏང་ཨིན་ཞུགས་གོས་མོལ་ཏོག། པྲེས་ཀླབ་ལེ་ཇེ་ནེ་རལ་བོ་ཌི་ཚོགས་པ་དེ་རིང་ཚོགས་ཏེ་ཨེག་ཛི་ཀིའུ་ཊིབ་འཐུས་མི་སོ་མ་གུན་ བློན་སྐོ་བ་མཛད་དེ་ནོག། ཨི་ཏུས་པྲེས་ཀླབ་ལེ་ཁྲི་པ་ཟུར་པ་དངོས་གྲུབ་བསྟན་འཛིན་ནི་PCL་ལི་ཁྲི་པའི་ཚུལ་ལ་ཁོང་རང་ངི་ཉམས་མྱོང་དང་སྟིང་ཞིན་ནི་ལས་ཚེར་གུན་ནི་ཕི་ཡ་བསམ་འཆར་གུན་མངོན་བཅུག་ག་མཛད། ཁོང་ངིས་ཁོང་རང་ངི་ཊེན་ཡུར་རི་རིངས་ལ་ཕྱག་ལས་མཛད་མཁན་གུན་ནི་སྐོར་ལ་ཤད་ད་མཛད་དེ་ཅིག་སྟིང་ཞིན་ནང་པྲེས་ཀླབ་ལེ་ཕི་ཡ་ཕྱག་ལས་མཛད་དེ་བཞུགས་ཤེས་སི་བློ་ཁེལ་སལ་ལ་མཛད། ཨི་ཏུས་PCL་ལི་འཐུས་མི་གུན་ནིས་PCL་ལི་ཁྲི་པ་ཟུར་པའི་ཕྱོགས་ནེ་ཤ་ཚ་དང་མཉམ་པོ་PCL་གྱེན་ལ་ཁྱེར་ཅེས་སི་ཐོག་ག་ངལ་ཆད་མེད་པ་ཕྱག་ལས་མཛད་མཁན་བོ་སྟོད་ད་མཛད། ཡང་འཐུས་མི་ཚང་མ་བློ་མཐུན་སྐྱོད་དེ་པྲེས་ཀླབ་ལེ་ཁྲི་པའི་ཕི་ཡ་རིཆ་ལ་དྭགས་ཀྱི་ཨེ་ཌི་ཊར་བསྟན་འཛིན་བདེ་གསལ་སྐོ་བ་མཛད་དེ་ནོག། ཇེ་ནེ་རལ་བོ་ཌི་ཚོགས་པའི་སྐབས་PCL་ལི་གཞན་ཨེག་ཛི་ཀིའུ་ཊིབ་འཐུས་མི་གུན་ནང་སྐོ་བ་མཛད་དེ་ནོག། ཀྲི་ཤི་བི་གྱཱན་ཀེན་དྲ་ཉོ་མེ་ཀ་ཨིན་ན་ལེ་ཚེས་2་སི་ཞག་ག་མེས་པོ་མ་ཧཱཏ་མ་གཱན་དྷི་མཆོག་གི་ལྟམ་ཞག་151་པ་ཐད་པོ་དགའ་མོ་དང་མཉམ་པོ་རྩི་ཡ་མཛད་དུག། ཨི་ཏུས་བུ་མོ་གུན་དབང་ཆ་ཅན་ཅོ་ཅེས་སི་དམིགས་གཞི་དང་མཉམ་པོ་ཕཱམ་མི་བུ་མོ་གུན་དང་རང་རོགས་ཚོགས་པ་གུན་ལ་ཝར་མི་ཀམ་པོསཊ་ཅོ་ཅེས་སི་ཕི་ཡ་ཝར་མི་བེག་40་བགོས་ཏེ་སལ་ཏེ་ནོག། ཨིན་ན་ཏུས་ལ་མེས་པོ་གཱན་དྷི་ལྟམ་ཞག་དང་འབྲེལ་ཏེ་ནར་སི་རི་ནེ་འཛིན་གྲྭ་9་པ་ཚུགས་པའི་སློབ་ཕྲུག་གུན་ནི་ཕི་ཡ་སྭཆ་བྷ་རད་དང་གཱན་དྷི་ཇ་ཡན་ཏི་བརྗོད་གཞི་ཀ་རི་མོའི་འགྲན་བསྡུར་གྲ་སྒྲིག་ཅོ་མཛད་དུག། ཨི་འགྲན་བསྡུར་གུན་ནི་ནང་ང་སློབ་ཕྲུག་20་ཞིག་གིས་ཁག་ལེན་ཏེ་ནོག། ཡང་སྟིང་ནེ་ཨང་རིམ་ལོན་མཁན་གུན་ལ་གསོལ་རས་གུན་བགོས་ཏེ་སལ་ཏེ་ནོག། Union Public Service Commission ནི་སི་ཝིལ་སར་བི་སེས་ཨེག་ཛེ་མི་ནེ་ཤན་དེ་རིང་ནེ་ཕར་ལ་འགོ་འཛུགས་སོང་སྟེ་ནོག། ཨིན་ན་རྒྱུགས་གུན་བརྒྱུད་དེ་Indian Administrative Service, Indian Foreign Service, Indian Police Service ཐེ་ཏེ་གཞན་ཡང་Central Civil Services གུན་ནི་ཕི་ཡ་རེ་ལྟོས་པ་གུན་ལྡམ་མ་ནོག། སི་ཝིལ་སར་བི་སེས་སི་ཕི་ཡ་པྲི་ལི་མི་རི་ཨེག་ཛམ་མེན་ཨེག་ཛམ་དང་ཨིན་ཊར་བིའུ་གུན་University Grants Commission ནིས་གྲ་སྒྲིག་མཛད་ད་ནོག། སི་ཝིལ་སར་བི་སི་པྲི་ལིམས་སི་ནང་ང་མཐར་སྐྱེལ་ལུས་མཁན་སློབ་ཕྲུག་རེ་ལྟོས་པ་གུན་ནི་ཕི་ཡ་ཕྱི་ལོ་2021་གི་ཇན་ཝ་རི་ཟླའི་ནང་ང་ཆ་ཅེས་ཨིན་མཁན་མེན་ཨེག་ཛམ་མི་ནང་ང་ཐུ་ཤེས་སི་སྐབས་ཐོབ་བ་ནོག། ཀོ་རོ་ན་བྷའི་རས་སི་ནད་ཡམས་སི་བཞག་སྟེ་ད་ལོ་མེ་ཟླའི་ཚེས་31་གི་ཞག་ག་བཏང་ཅེས་ཨིན་མཁན་པྲི་ལིམས་ཨེག་ཛམ་གུན་ལ་ཞག་འགྱངས་བཏང་དགོས་ཏེ་ཨིན་ནོག། རླུང་འཕྲིན་ཁང་ངི་འཐུས་མིའི་གནས་ཚུལ་བཏང་མཁན་ནང་བཞིན་དེ་རིང་སྔ་ཏོའི་ཆུ་ཚོད་9་དང་ཕེད་དི་ཀ་ཡུལ་ལི་གྲོང་ཁྱེར་72་སི་རྒྱུགས་བཏང་སའི་གཙོ་གནས་2569་གུན་ནི་ཀ་རྒྱུགས་སི་ཁག་དང་པོ་འགོ་འཛུགས་སོང་སྟེ་ནོག། ཡང་ཁག་གཉིས་པ་བོ་ཉི་མའི་ཆུ་ཚོད་2་དང་ཕེད་དི་ཀ་འགོ་འཛུགས་སོང་སྟེ་ནོག། ད་ལོ་UPSC པྲི་ལིམས་ཨེག་ཛམ་མི་ཕི་ཡ་སློབ་ཕྲུག་རེ་ལྟོས་པ་ 10,058་ལྷག་ཙམ་མིས་སྙན་ཞུ་ཕུལ་ཏེ་ནོག། ཀོ་རོ་ན་བྷའི་རས་སི་ནད་ཡམས་སི་བཞག་སྟེ་ཀ་མི་ཤན་ནིས་སློབ་ཕྲུག་གུན་ནི་ཕི་ཡ་ཁྲིད་ཐིག་དང་SOP གུན་ནང་སྤེལ་ཏེ་ཨིན་པིན། ཡང་རྒྱུགས་བཏང་སའི་གཙོ་གནས་གུན་ནི་ཀ་སློབ་ཕྲུག་རེ་ལྟོས་པ་ཚང་མ་མཱསྐ་བཏགས་ཏེ་ཡོད་མཁན་གཟིགས་ཏེ་ཨིན་ནོག། ཨི་གནས་ཚུལ་གུན་ཉེ་ཞ་རང་ལྷན་རྒྱས་ལ་All India Radio ལེ་ནེ་སན་ཅེས་ལ་ཕུལ་ལེན་ཅིག་ཨིན། ལ་དྭགས་དབུས་གཞུང་མངའ་སྡེའི་ནང་ང་ཀོ་བིད་19་ནད་པ་རྒྱལ་ཅེས་སི་ཚད་བརྒྱ་ཐོག་ནེ་74་ཀ་ལེབས་ཏེ་ཡོད་དེ་ནོག། བསྡོམས་ཀོ་བིད་པོ་ཟི་ཊིབ་ནད་པ་4477་ངོ་རྟགས་སོང་མཁན་གུན་ནི་ཁྲོད་ནེ་ནད་པ་3315་དག་ས་ཚུག་པ་རྒྱལ་ཏེ་ཁམས་བདེ་དྲངས་པོ་གྱུར་ཏེ་ནོག། དང་ལ་དྭགས་ནེ་ནད་པ་41་ནད་ཡམས་ནེ་རྒྱལ་ཏེ་ཁམས་བདེ་དྲངས་པོ་གྱུར་ཏེ་སྟིང་ནེ་སྨན་ཁང་དང་ཨའི་སོ་ལེ་ཤན་གུན་ནེ་ཕུད་དེ་ནོག། ཨི་བ་སང་སྔོན་ལ་ཨིན་ན་ཟླའི་ཚེས་2་སི་ཞག་ག་ལ་དྭགས་ནེ་ཀོ་བིད་19་པོ་ཟི་ཊིབ་ནད་པ་48་སོ་མ་ངོ་རྟགས་ཆ་ཅེས་དང་མཉམ་པོ་དག་སའི་རིང་ལ་ལ་དྭགས་སི་ནང་ང་ཀོ་བིད་19་པོ་ཟི་ཊིབ་ནད་པ་གུན་ནི་གྲངས་ཀ་1001་གི་ཀ་ལེབས་ཏེ་ཡོད་དེ་ནོག། ཀ་ཁྲོད་ནེ་ནད་པ་769་ལེ་རྫོང་ནེ་དང་ནད་པ་332་ཀར་གིལ་རྫོང་ནེ་ཀོ་བིད་19་པོ་ཟི་ཊིབ་ཡོད་དེ་ནོག། དག་ས་ཚུག་པ་ལ་དྭགས་སི་ནང་ང་ཀོ་བིད་19་ནད་ཡམས་སི་བཞག་སྟེ་ནད་པ་61་གྲོངས་ཏེ་ནོག། ཀ་ཁྲོད་ལེ་རྫོང་ནེ་ནད་པ་26་དང་ཀར་གིལ་རྫོང་ནེ་ནད་པ་35་ཀོ་བིད་ནད་ཡམས་སི་བཞག་སྟེ་གྲོངས་ཏེ་ནོག། ཁམས་བདེ་ལས་ཁུངས་སི་ཕྱོགས་ནེ་སྤེལ་ཏེ་ཡོད་མཁན་མི་ཌི་ཡ་བུ་ལེ་ཊིན་ནང་བཞིན་ལ་དྭགས་ནེ་ཀོ་བིད་19་ནི་སེམ་པལ་གུན་ལ་བརྟག་དཔྱད་ཅོ་ཅེས་སི་ཕི་ཡ་ཅན་ཌི་གྷར་རི་PGIMER དང་རྒྱལ་ས་ནིའུ་ཌེ་ལི་NCDC གུན་ལ་བཀའ་ལེན་ཅིག་ཨིན་ནོག། ཡང་ཀོ་བིད་དི་བརྟག་དཔྱད་མང་ཆེ་བ་གུན་དག་སའི་རིང་ལ་ལེ་ནང་ང་ཆུ་ཤོད་དི་ཀོ་བིད་19་བརྟག་དཔྱད་ཁང་ཌི་ཧར་རི་བརྟག་དཔྱད་ཁང་ཐེ་ཏེ་སེམ་པལ་མང་པོ་ཞིག་ག་རེ་པིཌ་ཨེན་ཊི་ཇེན་དང་ཊུ་ནེཊ་བརྒྱུད་དེའང་བརྟག་དཔྱད་ཅོ་ཨིན་ཅིག་ཨིན་ནོག། ཨིན་ན་ཙོགས་ལ་གཞུང་སྲོལ་པའི་ཕྱོགས་ནེ་ཀོ་བིད་19་ནི་ནད་ཡམས་འགོག་ཐབས་སི་ཕི་ཡ་ལེ་གནམ་གྲུ་ཐང་དང་ཁལ་ཙེ་དང་ཨུབ་ཤི་ཅེག་པོསཊ་གུན་ནི་ཀ་བེས་པ་གུན་ལ་སི་ཀི་རི་ནིང་ཆད་མེད་ལ་མཛད་དེ་ཅིག་ཨིན་ནོག། དང་མཚན་ལ་སྤེལ་ཏེ་ཡོད་མཁན་མི་ཌི་ཡ་བུ་ལེ་ཊིན་ནང་བཞིན་དག་སའི་རིང་ལ་ལ་དྭགས་སི་ནང་ང་ཀོ་བིད་19་ནད་པ་69་འ་ཀོ་བིད་སྨན་ཁང་གུན་ནི་ནང་ང་སྨན་དཔྱད་འགྲུལ་ལིན་ཡོད་དེ་ནོག། ནད་པ་671་ཧོམ་ཨའི་སོ་ལེ་ཤན་ལ་ཡོད་དེ་ནོག། ནད་པ་130་ཀོ་བིད་ཀེར་སེན་ཊར་ལ་ཡོད་དེ་ནོག། ཡང་ཕེ་སི་ལི་ཊི་ཨའི་སོ་ལེ་ཤན་ལ་ནད་པ་213་ཡོད་དེ་ནོག། ཡུལ་ལི་ནང་ང་ཀོ་བིད་ནད་ཡམས་ནེ་རྒྱལ་ཏེ་ཁམས་བདེ་དྲངས་པོ་གྱུར་མཁན་གུན་ནི་ཚད་མང་ང་ལྗོགས་ལེ་ཡ་སོང་སྟེ་ཡོད་དེ་ནོག། དག་ས་ཚུག་པ་ནད་པ་555་ལྷག་ཙམ་རྒྱལ་ཏེ་ཁམས་བདེ་དྲངས་པོ་གྱུར་ཏེ་ནོག། ནད་ཡམས་ནེ་ནད་པ་རྒྱལ་མཁན་ནི་གྲལ་ལི་ནང་ང་རྒྱ་གར་རི་འཛམ་གླིང་ངི་ནང་ང་ཨང་དང་པོའི་ཀ་ཡོད་དེ་ནོག། བུད་ཁན་ནི་ཆུ་ཚོད་24་རིང་ལ་ནད་པ་80082་ལྷག་ཙམ་ཨི་ནད་ཡམས་ནེ་རྒྱལ་ཏེ་ནོག། ནད་པ་རྒྱལ་ཅེས་སི་ཚད་བརྒྱ་ཐོག་ནེ་84.1་གི་ཀ་ལེབས་ཏེ་ཡོད་དེ་ནོག། ཁམས་བདེ་བློན་ཁུངས་སི་ཤད་ཁན་ནང་བཞིན་ཀོ་བིད་19་ཨེག་ཊིབ་ཀེས་གུན་དང་སྤེས་ཏེ་ནད་ཡམས་ནེ་རྒྱལ་ཁན་གུན་ནི་གྲངས་ཀ་ཆད་མེད་ལ་རྒྱས་སེན་ཅིག་ཨིན་ནོག། བུད་ཁན་ནི་ཞག་མ་10་ནེ་ཕར་ལ་ཡུལ་ལི་ནང་ང་ཀོ་བིད་པོ་ཟི་ཊིབ་ནད་པ་གུན་ནི་གྲངས་ཀ་10000་འ་སང་ཉུང་ང་ལུས་ཏེ་ནོག། ནད་ཡམས་ཕོག་ཁན་གུན་ནི་གྲངས་ཀ་དང་སྤེས་ཏེ་ནད་པ་རྒྱལ་ཁན་གུན་ནི་གྲངས་ཀ་དྲུག་ལྡབ་ མང་ང་ཡོད་དེ་ནོག། ནད་ཡམས་འགོ་ཟུག་ག་ངོ་རྟགས་ཆ་ཅེས་ཏེ་ན་མ་ལ་སྨར་དཔྱད་འགོ་ཟུག་ཅོ་ཅེས་སི་ཕིའ་སྨན་ཁང་གུན་ནི་ནང་ང་གྲལ་སྒྲིག་དང་ཨའི་སོ་ལེ་ཤོན་དང་ཁང་པ་གུན་ལ་བེད་དེ་སོ་སོའ་དུག་སྟེ་སྨར་དཔྱད་ཅོ་ཅེས་སི་གྲལ་སྒྲིག་གུན་ནི་བཞག་སྟེ་ཡུལ་ལི་ནང་ང་ཀོ་བིཌ་19་ནི་ནད་ཡམས་ཕོག་ཁན་གུན་རྒྱལ་ཅེས་སི་ཚད་ལྗོགས་ལེ་མོ་ཆ་ཐུབ་ཨིན་ཅིག་ཨིན་ནོག་མོལ་ཏོག། ཀོ་བིཌ་བཞག་སྟེ་གྲོངས་ཁན་ནི་ཚད་ཉུང་ང་སོང་སྟེ་བརྒྱ་ཐོག་ནེ་གཅིག་དང་བཅུ་ཟུར་ལྔའི་ཀ་ལུས་ཏེ་ཡོད་དེ་ནོག། ཡུལ་ལི་ནང་ང་བུད་ཁན་ནི་ཆུ་ཚོད་24་རིང་ལ་ཀོ་བིཌ་19་ནི་ནད་པ་སོ་མ་775,829་ངོ་རྟགས་སོང་སྟེ་ནོག། དག་ས་ཚུག་པ་མི་གྲངས་650,049,000་ལྷག་ཙམ་གུན་ལ་འི་ནད་ཡམས་པོ་ཕོག་སྟེ་ཨིན་ནོག། དག་སའི་རིང་ལ་ཀོ་བིཌ་19་ནད་པའི་གྲངས་ཀ་930,337,625་ཚུག་པ་ལེབས་ཏེ་ཡོད་དེ་ནོག། བུད་ཁན་ནི་ཆུ་ཚོད་24་རིང་ལ་མི་ཟླ་940་གྲོངས་ཤེས་དང་ཉམ་པོ་ཡུལ་ལི་ནང་ང་དག་ས་ཚུག་པ་ཀོ་བིཌ་19་ནད་ཡམས་སི་རྐྱེན་ཅོས་ཏེ་གྲོངས་ཁན་གུན་ནི་གྲངས་ཀ་ 101,782་ཚུག་པ་ལེབས་ཏེ་ཡོད་དེ་ནོག། ཨིན་ན་དུས་ལ་ཡུལ་ལི་ནང་ང་བུད་ཁན་ནི་ཞག་གཅིག་གི་ནང་ང་སེམ་པལ་ 110,050་འི་ཀོ་བིཌ་19་ནི་བརྟག་དཔྱད་ཅོས་ཏེ་ནོག། དག་ས་ཚུག་པ་ཡུལ་གང་པོའི་ནང་ང་བསྡོམས་སེམ་པལ་790,090འི་བརྟག་དཔྱད་ཅོ་ཅེས་དང་ཉམ་པོ་རྒྱ་གར་ཞག་ཞག་གི་ལྡ་ནི་ཀ་སེམ་པལ་མང་ཤོས་བརྟག་དཔྱད་ཅོ་ཁན་ནི་ཡུལ་གུན་ནི་ཁྲོད་ཡོད་དེ་ནོག། བི་ཧར། གུ་ཇུ་རཱཏ། ཨུ་ཏར་པར་དེཤ། མ་ནི་པུར། ཇར་ཁནཌ་དང་ཏི་ལང་ག་ནའི་ནང་ང་ཀོ་བིཌ་19་ཨེག་ཊིབ་ཀེས་གུན་བརྒྱ་ཐོག་ནེ་ལྔ་སང་ཉུང་ང་ཡོད་དེ་ནོག། ཁམས་བདེ་བློན་པོ་ཌོག་ཊར་ཧར་ཤ་ཝར་དན་ནིས་ཀོ་བིཌ་19་ནད་ཡམས་པོ་རྒྱལ་སྤྱིའི་ལྡ་ནི་ཀ་ཚོད་ལྟ་ཞིག་ཨིན་ནོག། ཡང་འཛམ་གླིང་སྤྱིའི་ལྡ་ནི་ཚོགས་པ་གུན་གཅིག་སོང་སྟེ་འི་བོའི་གདོང་ལེན་ཅོ་ཅེས་སི་ཐབས་ཨ་ཙལ་གོ་ཤེས་ཨིན་ནོག་མོལ་ཏོག། ཁོང་ངིས་མི་མང་གུན་ལ་ཀོ་བིཌ་19་དང་འབྲེལ་ཏེ་SOP་དང་ཁྲིད་ཐིག་སྤེལ་ཏེ་ཡོད་ཁན་གུན་ནི་ཀ་དམ་པོ་དང་ཉམ་པོ་ལག་ལེན་ཅོ་གོས་མོལ་ཏེ་ཞུ་བ་ཕུལ་ལ་མཛད་དེ་ནོག། ཁོང་རང་ངི་བདུན་ཅག་གི་སམ་བཱད་དི་ནང་ང་དེ་རིང་ཁོང་ངིས་ཀོ་བིཌ་19་ནད་ཡམས་འགོག་ཐབས་སི་ཐབས་མང་པོ་ཞིག་གི་སྐོར་ལ་ཤད་ད་མཛད་དེ་ནོག། ཨིན་ན་དུས་ལ་ཁོང་ངིས་ཡུལ་ལི་ནང་ང་ཀོ་བིཌ་19་ནི་ཝེག་སིན་གྲུབ་ཅུག་ཅེས་སི་ཕིའ་བརྟག་དཔྱད་གུན་ཁག་གསུམ་པའི་ཀ་ལེབས་ཏེ་ཡོད་དེ་ནོག་མོལ་ཏེའང་ཤད་ད་མཛད་དོག། སོ་གཞུང་ངི་རླུང་འཕྲིན་དང་འཕྲིན་སྐྱེལ་ལི་སྐོར་རི་བློན་པོ་པར་ཀཱཤ་ཇཱ་བྲེ་ཀར་རིས་ཤད་ད་མཛད་ཁན་ནང་བཞིན་ས་བད་ལས་ཁག་གི་ནང་ང་ཡར་རྒྱས་ཁྱོང་ཅེས་སི་ཕིའ་ངེས་ཐུབ་གནང་བ་སལ་ཁན་ཁྲིམས་འཆར་ཚང་ཀོའི་བཞག་སྟེ་ཞིང་བད་པ་གུན་ལ་ཕན་ཐོགས་ལེབ་ཅེས་ཨིན་ནོག་མོལ་ཏོག། དེ་རིང་གོ་བའི་རྒྱལ་ས་པ་ན་ཇི་ནང་ང་ཁོང་ངིས་ཡུལ་ཨེག་རཱཤ་ཊྲ་ཨེག་བ་ཟར་ཡང་ན་ཡུལ་གཅིག་ཁྲོམ་ས་གཅིག་ཕྱོགས་ལ་བིང་ཨིན་ཅིག་ཨིན་ནོག། ཡང་འི་བོ་ནེ་ས་ཞིང་བད་གེ་དེ་ལས་ཁག་གི་ནང་ང་གནས་སྟངས་གུན་ལྗོགས་ལེ་མོ་ཆ་ཅེས་ཨིན་ནོག། ཡང་ཞིང་བད་པ་གུན་ནི་ཡོང་སྒོའང་མང་ང་ཆ་ཅེས་ཨིན་ནོག་མོལ་ཏོག། སྐུ་ཞབས་ཇཱ་བྲེ་ཀར་རི་ཤད་ཁན་ནང་བཞིན་ད་ཞིང་བད་པ་གུན་ལ་རིན་མང་པོའི་ཀ་རང་རང་སྟོན་ཐོག་དང་ཐོན་སྐྱེད་གུན་བཙོང་ཅེས་སི་རང་དབང་ཐོབ་ཅེས་ཨིན་ནོག་མོལ་ཏོག། ཁོང་ངིས་མི་ནི་མམ་རི་ཊེལ་པ་རའིས་སང་ལུས་ཤེས་ཨིན་ནོག་མོལ་ཏོག། ཁོང་ངིས་སལ་པོ་ཅོ་མཛད་དེ་ཅིག་གཞུང་ངིས་དི་ལན་ཞིང་བད་པ་གུན་ལ་སྔོན་མ་དང་སྤེས་ཏེ་མི་ནི་མམ་རི་ཊེལ་པ་རའིས་མང་ང་སལ་ཏེ་ཨིན་ནོག་མོལ་ལ་མཛད། ये पहली दफा इन बिलों से अधिकार मिलता है कि आप एपीएमसी में बेचें या बाहर बेचें, ये किसान का चॉइस होगा या अनुबंध करें, जिससे भी आपको अधिक पैसा मिलेगा, वो कीमत तय करने का अधिकार अब किसान का मिला है। ये सबसे बड़ा फायदा इन कानूनों का है। ये एक देश एक बाजार तैयार करने की ये रणनीति है। IPL ནང་ང་དག་ས་ཐེངས་ཤིག་ནེ་དུ་བའི་ནང་ང་ཀིངས་ཨི་ལེ་ཝན་པན་ཇབ་དང་ཅེན་ནའི་སུ་པར་ཀིངས་ཉིས་ཀོའི་བར་ལ་འགྲན་བསྡུར་ཆ་ཅེས་ཨིན་ནོག། དང་མཚན་ལ་ཤར་ཇའི་ནང་ང་ལྡེ་ལི་ཀེ་པི་ཊལ་སི་ཀོལ་ཀ་ཏ་ནའིཊ་རའི་ཌརས་ལ་རན་18་ནེ་ཕམ་ཁལ་ཏེ་ཨིན་པིན། སྟིང་མཇུག་པའི་ཀ་གནས་ཚུལ་ཁག་ཆེ་གུན་ཡང་ལན་ཅིག་ལབས་ཏེ་སན་ན་མཛད། ལ་དྭགས་རང་སྐྱོང་ཚོགས་པ་དྲུག་པའི་འདེམས་བསྐོའི་འགྲན་བསྡུར་ལ་བཞེངས་ཤེས་སི་ཕི་ཡ་རེ་ལྟོས་པ་464འི་མིང་སྐངས་ཏེ་ཡོད་དེ་ནོག། ཡང་ཐོ་རེས་མིང་སྐང་ཁན་ནི་ཤུ་གུ་གུན་ལ་ཞིབ་དཔྱོད་ཅོ་ཅེས་ཨིན་ནོག། ཨིན་ནལ་དེ་ཚེས་22་སི་ཞག་ལ་དྭགས་རང་སྐྱོང་ཚོགས་པའི་ཕི་ཡ་འདེམས་བསྐོ་བཏང་ཅེས་ཨིན་ནོག། ཨིན་ནལ་དེ་ཚེས་3་ནེ་ཚེས་7་ཚུག་པ་གླེ་ནང་ང་འཛམ་གླིང་སྤྱིའི་ལྡ་ནེ་ནགས་ཚོགས་དང་རིའི་སེམས་ཅན་ནི་སྐོར་རི་བདུན་ཞག་རྩི་ཨིན་ཅིག་ཨིན་ནོག། ལ་དྭགས་སི་ནང་ང་ཀོ་བིཌ་19་ནད་ཡམས་ནེ་ནད་པ་རྒྱལ་ཅེས་སི་ཚད་བརྒྱ་ཐོག་ནེ་74་ཀ་ལེབས་ཏེ་ཡོད་དེ་ནོག། ཡང་ཡུལ་ལི་ལྡ་ནེ་ཀ་ཀོ་བིཌ་19་ནི་ནད་པ་རྒྱལ་ཅེས་སི་ཚད་བརྒྱ་ཐོག་ནེ་84་དང་བཅུ་ཟུར་གཅིག་གི་ཀ་ལེབས་ཏེ་ཡོད་དེ་ནོག། ཨོལ་ཨིན་ཌི་ཡ་རེ་ཌིའོ་གླེ་ནེ་ད་གནས་ཚུལ་ཐོན།